ሓይሳም ወሓይሳት ምተቅብለት ተለፍዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር እለ ሳዐት ለአቀርእ እግልኩም ስሌማን መሐመድ ሳዕድ አና፣ ከአዜ እበ ዐበይ አርእሱ እግል እብደር። ዮም እበ ገብአ ፍሑሳት ለቦራቶሪ ሰማን መዋጥን ኮሮና ቫይረስ ክም ረክበዮም ተአከደ። እት ዐድና ውቁል ወድሁር ቅያስ ለበ ዝላም ክም ትሰጀለት ተሐበረ። ለጅነት ተንፊዝየት መሕበር ወጠን አዋልድ አንሳት ኤሪትርያ ናይ ሰር ሰነት ወራታታ ጌመመት። ቻይና ተድሪብ ዐስከሪ ጀርቤ ፕላስቲክ ሚሳይል ክም ወዴት ሸርሐ። እትፋቅየት ነወውየት ኢራን ለአከስስ ህድግ እብ ሐዲስ ክም አንበታ ትሸርሐ። ዲብ ዲሞቅራጥየት ጀምሁርየት ኮንጎ፣ ፍንጌ ሕኩመት ወጄሽ ሕፍዝ ሰላም መነዘመት ምጅልስ ቅራን ለአትከለቀ መፋህመት ልትኬለም ሀላ። ተፋሲል አክባር። ዮም እት መራክዝ ፍሑስ አቅሊም ምግብ እበ ገብአ ናይ ላቦራቶሪ ፍሑሳት ሰማን መዋጥን ኮሮና ቫይረስ ክም ረክበዮም ተአከደ። መሳክቦም ህዬ ክልኦት ሰምበል፣ ኦር ኦሮት ህዬ ምን ጎዳይፍ ማይ ተመናይ ወኪ ገጀረት ማይ ጨሆት ወገዛእ ባንዳ ቶም። እሊ ክእነ ዲብ እንቱ፣ ኮሮና ቫይረስ እንዴ ረክበዮም መራዐየት ገብእ እግሎም ለጸንሐው 16 መዋጥን እንዴ ሐየው ሱርሓም ህለው። እብ አሳስ እሊ፣ ዓም ዐደድላ ኮሮና ቫይረስ ለረክበዮም መዋጥኒን አስክ እላ 10,095 ባጽሕ ሀላ። 9870 ምኖም እንዴ ሐየው ለአትሳርሐው፣ 103 ለትወፈው፣ 122 አስክ እላ ሐን መራዐየት ለህለው ቶም። ውዛረት ዓፍየት፣ 4 ኦገስት 2022። ውዛረት ሐርስ ዲብ አውርሐት ጁን ወጁላይ እተ መቀየሲ ለዳለ እተን ንቃጥ ውቁል ወድሁር ቅያስ ለአባ ዝላም ከም ትሰጀለት ተቅሪር ውሕደት ሜትሮሎጂ እንዴ ዘክረት ሐበረት። ዲብ ወሬሕ ጁላይ እብ ዓመት ለትወቀላ ቅያስ ዝላም ለትሰጀላ እታ ንቁጠት ባርንቱ ዲብ ገብእ፣ ዲብ 12 አምዕል 325.6 ሚሊ ሜትር ረክበት። ንቃጥ ዐዲ ኳላ፣ ጸዐዘጋ፣ ሽንድዋ፣ ማይ ዓይኒ ህዬ አሰር ባርንቱ ዲብ ወሬሕ ለትወቀላ ቅያስ ዝላም ረክበያ። እብ መቃብሉ ንቃጥ ገለት፣ አፍዐበት፣ ሻካ ወግሬት፣ ግርማይካ ወነቅፋ ለደህራ ቅያስ ዝላም ለሰጀለያ ንቃጥ ከም ዐለያ ተአመራ። እብ ደረጀት አቃሊም፣ ዲብ አቅሊም ጋሽ በርካ ንቁጠት ባርንቱ እብ ዓመት 325.6 ሚሊ ሜትር እንዴ ረክበት፣ ዲብ ወሬሕ ጁላይ ለትወቀለ ቅያስ ለትሰጀለ እተ ዲብ ትገብእ፣ ግርማይካ ህዬ 26 ሚሊ ሜትር ሌጣ ለቅያሳ ናይ ሐቴ አምዕል ዝላም እንዴ ረክበት ለደህረ ቅያስ ለሰጀለት ተ። እት አቅሊም ዐንሰባ ሽንድዋ ዲብ 10 አምዕል 287 ሚሊ ሜትር እንዴ ረክበት እብ ደረጀት አቅሊም ለትወቀለ ቅያስ ለትሰጀለ እተ ዲብ ገብእ፣ ገለት ህዬ 70.9 ሚሊ ሜትር እንዴ ረክበት ለደህረት ዝላም ለትሰጀለት እተ ንቁጠት ተ። ዲብ አቅሊም ምግብ ንቁጠት ጸዐዘጋ እብ 288.2 ሚሊ ሜትር ለትወቀለ ቅያስ ዝላም ትረክብ እት ህሌት፣ ድርፎ ህዬ እብ 52.5 ሚሊ ሜትር ለደህረት ዝላም ረክበት። እብ ደረጀት አቅሊም ግብለት ህዬ ንቁጠት ዐዲ ኳላ እብ 317 ሚሊ ሜትር ለበዝሐ ቅያስ ዝላም ለትሰጀለት ዲባ እት ገብእ፣ ሒቦ ህዬ ለደህረ ቅያስ ለሰጀለት ተ። እብ ተውሳክ ዲብ አቅሊም ቅብለት በሐር ቀያሕ፣ ንቃጥ ግንዳዕ፣ ነቅፋ፣ ፎሮ፣ አፍዐበት ወሽዕብ መንሸብ ምን ወሬሕ ጁን አስክ ግርበት ወሬሕ ጁላይ ምን 56.5 አስክ 6.2 ሚሊ ሜትር ለቅያሰ ዝላም ረክበያ። እብ ደረጀት ወጠን እብ ዓመት ለትወቀለ ቅያስ ዝላም ለስጅልት ለህሌት ንቁጠት ዐዲ ኳላ ዲብ ገብእ፣ ዲብ 23 አምዕል 404.5 ሚሊ ሜትር ዝላም ረክበት። ንቃጥ ዳሴ፣ ባርንቱ፣ ሻምብቆ፣ ዐዲ ሐወሻ ህዬ አሰር ዐዲ ኳላ ለትወቀለ ቅያስ ዝላም ለሰጀለያ ከምተን ተአመራ። እት መቃብሉ እብ ዓመት ገለት፣ አፍዐበት፣ ዝባን ደብሪ፣ ግርማይካ ወነቅፋ ምን 3.4 አስክ 27 ሚሊ ሜትር ለደህረ ቅያስ ዝላም ከም ሰጀለያ ተቃሪር ወድሐት። ተቃሪር ሜትሮሎጂ ሐርስ አብ ለአፍህም። እብ አሳስ ሐብሬ እድንያይ አዋይን ሓለት ጀው፣ አስክ ግርበት ወሬሕ አውገስቲ ዲብ በህላ ወክድ፣ ዲባ ዝላም ከረም ለአረክብ ክፋል ዐድና ምን ቅዝር አስክ ምግባይት ዝላም እግል ልርከብ መስኢት ሀላ። ለጅነት ተንፊዝየት መሕበር ወጠኒ አዋልድ አንሳት ኤረትርያ፣ ሰባት እት መብዳእ ዋጅብ መርሐለት እባ ትብል ስቅራት፣ ዲብ ዮም 1 ወ2 ኦገስቲ እት መዲነት ከረን ናይ ሰር ሰነት ወራታታ ጌመመት። እታ እጅትማዕ ዲበ ሐልፈው ስስ ወሬሕ፣ ዲብ ወቀሎት ፈሀም ጋብሆት ምን ቃኑን በራ ላቱ ዛሂራት፣ ሰዳይት ዓኢላት ሹሀዳ፣ በራምጃት መዳፈዐት ዲብ አንሳት ወዲብ አስበቆት መትነዛም ወአትፋዝዖት ሸቃላ ሕኩመት፣ ዲብ አተረዶት ለአረከዘ ወራታት ከም ሰርገላ ትሸርሐ። እምበል እሊ፣ ፈሀም ሲያሰት አንሳት እንዴ ዐባ፣ መሻረከተን ዲብ በራምጃት ዐማር ወዐቦት እቅትሳድ እግል ቲዚድ፣ ተእሂል ምህናት ክም ትነዘመ፣ ወእግል ሕፍዘት ወአውረሶት ሰዋልፍ ወጂብ ሕበር እግል ልትገደም ክም ለአትሐዜ ተሀደገ። ልጅነት ተንፊዝየት መሕበር ወጠን አዋልድ አንሳት ኤረትርያ፣ መካስብ ወድዕፍ ናይላ በራምጃት ሐቆ ቀየመት፣ አብካት ወተሐድያት እብ ዋጅብ እንዴ ትፈረጋ፣ ወራታት ካልኣይ ሰር ሰነት ሰኒ እግል ልሰርገል፣ አንፋር መትነዛመን እንዴ አተረደያ መሻረከተን እግል ለዓብያ ትላኬት። ርኢሰት መሕበር ወጠን አዋልድ አንሳት ኤረትርያ አሰይደ ተኸአ ተስፋሚካኤል ዲባ ቀደመታ ከሊመት ካቲመ፣ ዲብ ዐድ ወካርጅ እብ መሕበር ልሰርገል ለሀላ በራምጃት ዲብ ልትደቀብ መጽእ ክም ሀላ እንዴ ሐበረት፣ ናይ እጅትማዕየት ወእቅትሳድ ሓለት አንሳት እግል ትስኔ ለትኤተና በራምጃት ተእሂል እግል ለአተላሌ ክምቱ ሸርሐት። እዳረት ወሜርሒት ለደርሰው 37 አንፋር ሀይአት አትፋዝዖት ወሐብሬ ውዛረት ድፋዕ ዮም 4 ኦገስት ደሐረው። ዲባ ገብአት ዓደት መድሐራት፣ መስኡል ሀይአት አትፋዝዖት ወሐብሬ ውዛረት ድፋዕ ኮሎኔል ሰለሞን ስዩም እታ ቀደመያ ከሊመት፣ ለተእሂል አተላላይ ናይላ ውዛረት ድፋዕ ምን ወክድ እት ወክድ ትነዝሙ ለጸንሐት ተእሂል ክምቱ እንዴ ሐበራ፣ ለደርሰው አህምየት ለተእሂል እንዴ ፈህመው፣ ዲብ አምዕላይ ወራታቶም እግል ልሽቀው እቡ ትፋና። መስኡል መታብዐት ተእሂል ደረሳ ሜጀር ፍስሃዬ ተክላይ እብ ጀህቱ፣ ለተእሂል ለመድ ወፈህመት ዲብ አካን ሽቁል ለጠውር ሰበት ቱ፣ ፋኢደት ክም ቡ ሐበራ። ለተእሂል ለአህባ ምን አሜሪካ ለመጽአ ኤረትሪ በዐል መቅደረት ዶክቶር ሃይሌ ንጉሴ፣ ለአደርሰው ለረአዉ መትሐሳር እንዴ ሐመዳ፣ ወቅት ዕርፉ ዲብ ክእና ለትመስል ወራት ምን ሓለፋ ሻንን ክምቱ ሸርሐ። ለተእሂል ምህም ወምስል ወቅት ለገይስ ክምቱ ለሸርሐ ወኪል ለአዳሕረው ክእና ለመስል ተእሂል እባ ትወቀለት እግል ለአተላሌ ትፋና። ዲብ ደንጎባ ለደርሰው ለዳላ እግሎም ሸሃዳት ዲብ መክተብ ውዛረት ድፋዕ ምን መስኡል መታብዐት ወተስፍየት ቀድያት ሜጀር ብርሃኔ ከበደ ትከበተው። እት ምዴርየት ዐዲ ኳላ፣ እዳራት ደዋዬሕ ዐዲ ብርኩት፣ ዳምባ ምጭ፣ ዲብ ዮም 31 ጁላይ ዝያድ 3 ሳዐት ለዘልመት ዝላም እብ ወለውል ዲብ አዳም ከዛን ማይ ወዘሪእ መደረት አጅሬት። እብ አሳስላ ምነ አካን ለበጽሐተነ ሐብሬ፣ ዲብ እዳረት ደዋዬሕ ዐዲ ብርኩት ኦሮት ሻብ ወሒዝ ነስኡ ዲብ ሀላ፣ ዲብ እዳረት ደዋዬሕ ደንባ ምጭ ሀዬ 50,000 ምእትር ሙከዐብ ማይ ለጸብጥ ከዛን ክም ሀጋህ ተአመራ። ወኪል መክተብ ውዛረት ሐርስ ዲባ ምዴርየት አሰይድ ሀብተማርያም ክፍለየሱስ ዲባ ሀበያ ሐብሬ፣ እብ ሰበብ ሀጊግላ ከዛን ዲባ ሐንቴሁ ለዐላ 2 ሄክታር ሐመሊ ወፈዋኪህ ወ2 ሄክታር እክል ክም ደመራ ወክልኤ ዔላ ክም ደፈነያ ተአመራ። ምዲር ምዴርየት ዐዲ ኳላ አሰይድ ዐንድ መስቀል አድሐኖም ለጀሬት ደማር ሐቆ ገንሐ፣ ሀጊግላ ከዛን እተ ባካት መሕገዝ ማይ ሲቶ አዳም ወንዋይ እግል ኢልሳድፍ ፈርሀቱ ሸርሐ። ዮም ዓመት ዲባ ምዴርየት ዝላም ቅዝር ትዘልም ክም ህሌት ለሐበራ አሰይድ ዐንድ መስቀል፣ ሐረስቶት እግል ርሖም ወንዋዮም መደጋግ እግል ሊደው ተሐሰባ። እት ምዴርየት ከረን እግል ሰርገል ፊራሮ ገማል እብ መሻረከት ሸዐብ፣ ደረሳ ወሸቃለ ሕኩመት ወራታት ሕፍዘት ማይ ወትርበት ወሸትል ልሰርገል ሀላ። መስኡል መክተብ ሐርስ ዲባ ምዴርየት ሻብ የዚድ ዐብደል ዲበ ሀበያ ሐብሬ፣ ለምን ዮም 28 ጁን ተአተላሌ ለህሌት ወራት፣ እትሊ ወክድ እሊ፣ ክል አምዕል ዝያድ 3500 መቅደረት አዳም እብ ሜርሒት ሰብ መቅደረት ሐርስ ፍገሪት ሰኔት ትትረከብ ምኑ ክም ህሌት ሸርሐ። በዐል መቅደረት ሕፍዘት ማይ ወአትርበት ወመመቅርሓይ በራምጅ ፊራሮ ዐማር ደረሳ መሀንድስ እስያስ ርእሶም እብ ጀህቱ፣ ለኬዋ ዲብ አድብር ኢተዐብር፣ ላልምባ፣ ጥንቁልሐስ፣ ሐስሪ፣ አባ ጋዲር፣ ድሮቅ፣ ሽሽርባ፣ ድጌ፣ ቁኔዕ ወስበንስሪክ ወሃበር እት ክምሰልሁመ እብ መዳርስ ልትሰርገል ለሀላ ሽቁል ክምቱ ሐበረ። አስክ እላ ዝያድ 223 ኪሎ ሜትር አክረት፣ 63 ምትር አሽረዐት ወዝያድ 1434 ምትር መካዐብ አስላል ክም ትሸቃ፣ እግል ዝያድ 50,000 ሸትል ለገብእ ሕፈር ከም ዳላ ወዝያድ 35,000 ሸትል ከም ትሸተላ መሀንድስ እስያስ እብ ተውሳክ አፍሀመ። እምበል እሊ፣ ዲብ መዳርስ ሐድ 2000 ዕጨት ከም ሼቀረያ ተአመረ። ፖሊስ ምዴርየት ግንዳዕ ፈሀም ወአፈዛዐት ደረሳ እንዴ ዐባ፣ ዶሮም ዲብ ዳፍዖት ጀራይም ወዐገብ እግል ሊዚድ ለአመመ መሓደራት ዲብ ዮም 26 ጁላይ ሀባ። መስኡል መዳፍዐት ጀራይም ትሌንቴ ክፍሌ ተስፋ ዮናስ እግል ምሽተርከት ፊራሮ ዐማር ዲብ ሀበዩ ሸረሕ፣ ደረሳ ምስተቅበሎም ባሪህ እግል ለአድምኖ፣ እብ ሰዋልፍ ምጅተማዕ ሸሪፍ እንዴ ትበነው፣ ምን አከይ አደብ ወወለፍ እግል ሊሪሞ ሰበት ወጅብ፣ ምን ወክድ ዲብ ወክድ ለልትነዘም መሓደራት ዲብ ወጀሆቶም ዶር ዐቢ ከም ቡ አብርሃ። ዛሂረት ጀራይም ወዐገብ እግል ትንቀስ ፈሀም ወመዓወነት ምጅተማዕ እብ ዓመት ናይ ደረሳ ህዬ አግዳ ምህም ክምቱ ለሸርሐ ትሌንቴ ክፍሌ፣ አህምየት አሰሶት ፖሊስ መዕያ ዲብ ከረዕ ጀራይም ወዐገብ ዶር ዐቢ ሰበት ቡ ለልትአሰስ እባ አርድየት እግል ትጥፋሕ ትፋነ። መስኡል ፖሊስ ትራፊክ አሰይድ መብራህቶም ረድኢ እብ ጀህቱ፣ አስባብ ወመሻክል ብቆት ለአከስስ ተቅሪር ሐቆ ሀባ፣ ዲበ ሐልፈው ስስ ወሬሕ 367 ኪደት ቃኑን፣ 77 ብቆት ከም ሳደፈት፣ አርወሐት ሰለስ መዋጥን ከም ጌሰት እንዴ ሸርሐ፣ ናይ ዝያድ 2 ሚልዮን ናቅፋ ደማር እት ማል ከም ጀራ አብርሃ። የህይብ አውለውየት ሸፋገት፣ ከምረት እንዴ ሰቴካ ሰወጎት ወእምበል ሩክሰት ሰወጎት ገሌ ምና አግዳ አስባብ ብቆት ትራፊክ ክምቱ ዲበ ህድግ ትሸርሐ። እሊ ክነ ዲብ እንቱ፣ እሊ ለአመስል መሓደራት ዲብ ዮም 27 ጁላይ ዲብ ፍሸይ ምራራ እግል ሸዐብ ክም ገብአ ወኪል ኤሬና ሐበራ። ከሐይሳም ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር መተዓደይት ሙሲቀት እብ አክባር ካርጅ ለአቅብለኩም ቱ። ቻይና ከም ክፋል ናይላ ዲብ ከሊጅ ታይዋን ትወድዩ ለህሌት ተድሪብ ዐስከሪ ጀርቤ ፕላስቲክ ሚሳይል ክም ወዴት ሸርሐ። ለእብ ለክፍ ለአተላ ተድሪብ ዐስከሪ፣ ዲብ ግንራሪብ ጀዚረት ታይዋን እተ ህላ ስስ ደዋዬሕ ጋብእ ክም ሀላ እብ ረስሚ ለአሸርሐት ውዛረት ድፋዕ ቻይና፣ ዲብ ምፍጋር ጸሓይ ጀዚረት ታይዋን ለገብአት ጀርቤ ፕላስቲክ ሚሳይል ርክብት ለህሌት መቅደረት ለልአክድ ክምቱ ሐበረት። እሊ ቻይና ትወድዩ ለህሌት ተድሪብ ዐስከሪ፣ በሊስ በዐል ንሳል መጅልስ ወካይል ሸዐብ አሜሪካ ናንሲ ፔሎሲ፣ እትፋቅየት ዐገል ሐቴ ቻይና እንዴ ኬደት፣ ዲብ ጀዚረት ታይዋን ለወዴታ ዝያረት ክምታ ልትሀደግ። ሕኩመት አሜሪካ ምስል ጀዚረት ታይዋን ናይ ዲፕሎማስየት ወዐስከርየት ዕላቀት እግል ተአተርድ ለትነስአ ምስዳር፣ እግላ ናይ መትፈናታይ ምራድ ለቦም ጀሃት ጀዚረት ታይዋን ኢራቴዕ ፈሀም ለትከልቅ ክምታ እንዴ ሸርሐት፣ ትትቃወማ ክም ጸንሐት ልትአመር። ሕኩመት ቻይና አትሐዘ ምን ገብእ፣ ዲባ ክፋላ ክምታ ለትሸርሐ ጀዚረት ምስዳር ዐስከርየት እግል ትንሳእ ክም ቀድር ተሐዝር ጸንሐት ተ። ለዲብ ሰነት 2015 ፍንጌ ኤራን ወድወል ድቁባት ለአትበጽሐት እትፋቅየት በርናምጅ ነወዊ ኤራን ለአትከስስ እትፋቅየት እት ፍዕል እግል ትውዓል፣ እብ ዜረኖት እትሓድ ኦሮባ ልሰርገል ለዐላ ኢዱቅሪ ህድግ ኤራን ወአሜሪካ፣ ዲብ መዲነት ቪየና ኦስትራልያ እብ ሐዲስ ክም አንበታ ትሸርሐ። ወካይል ኤራን ወአሜሪካ እታ ክምሰልሁመ ውቁላም ወካይል ሩስያ፣ ቻይና፣ ፈረንሳ፣ ጀርመን፣ ብሪጣንያ፣ ለአሜሪካ ዲብ ሰነት 2018 ሐቆ ፈግረት ዲብ ብቆት ክሪት ለህሌት እትፋቅየት እት ፍዕል እግል ትውዓል፣ ዲባ ገብእ ህድግ እግል ትሻርክ መዲነት ቪየና ክም አተው ልትሀደግ ሀለ። ለምን አብሪል ሰነት 2021 ገብእ ለጸንሐ ህድግ እብ ሐዲስ እግል ለሐሶሴ ምስዳር ትትነሳእ ለህሌት፣ ኤራን ዲብ ጠወሮት ዩራኒየም ለገብእ አላት ክም ወሰከት ዲባ ልትሀደግ እቱ ለሀላ ወክድ ቱ። እምበል እሊ፣ እድንያይ ወኪል ጣቀት ነወውየት መነዘመት መጅልስ ቅራን፣ ኤራን አስሊሐት ነወዊ ናይ አፍረዮት መቅደረት ካስበት ክም ህሌት ዲብ መአንበት ናይ እላ ሳምን እታ ሀበዩ ሸሬሕ ቱ። ኤራን ቅሩር እተ ለሀላ መኔዕ እግል ልትረፋዕ ጠልብ እት ህሌት፣ አሜሪካ ኤራን ፈዓልየትላ እትፋቅየት እንዴ ኢተአይድ ምስዳር ረፌዕ መኔዕ ክም ኢትነስእ ተሐብር ህሌት። ፍንጌ ሕኩመት ዲሞቅራጥየት ጀምሁርየት ኮንጎ ወዲበ ዐድ ፍሩር ለሀላ ዴሽ ሕፍዝ ሰላም መነዘመት ምጅልስ ቅራን ለአትከለቀ ኢመፋህመት ዲብ ልትኬለም ክም መጽአ ትሸርሐ። እሊ ለተሐበረ ሕኩመት ኮንጎ በዐል ንሳል ናይ ቅዋት ሕፍዝ ሰላም እብ ፍተን እንዴ ሸኬት ምን ዐዳ እግል ልፍገር አማውር ክም ሐቆ ሓለፈት ቱ። ሕኩመት ዲሞቅራጥየት ጀምሁርየት ኮንጎ ለበዐል ንሳል ምነ ሐልፈያ አምዔላት ፍንጌ ሸዐብ ወአንፋር ጄሽ ሕፍዝ ሰላም እንዴ ቀንጸ ወዝያድ 30 ነፈር ለቀትለ ደግሽ ክም አሳወራ ሸኬት። ምናታ ለበዐላ ንሳል ምነ ዐድ ለአፈግር እቱ ወክድ ለትሸሬሕ ሐብሬ አለቡ። እባ ደግሽ አርበዕ ምን አንፋር ጄሽ ሕፍዝ ሰላም መነዘመት ምጅልስ ቅራን ለብእቶም 36 ነፈር ክም ትቀተለው ተቃሪር ለአፍህም። ሕኩመት ዲሞቅራጥየት ጀምሁርየት ኮንጎ ለዴሽ ሕፍዝ ሰላም ምን ዐዳ እብ ሰበት ለአፈግር እባ ዐመልየት ምስል ቀያደትላ ዴሽ እግል ትህደግ ክምቱ ዲብ ሐልፈየ አምዕላት ሻርሐት ዐለት። ምተቅብለትና አክባር ቀደም ነአተምም፣ አርእስ አክባር እብ ድግማን እግል አቅርብ እግልኩም። ዮም እበ ገብአ ፍሑሳት ለበራቶሪ ሰማን መዋጥን ኮሮና ቫይረስ ከም ረክበዮም ተአከደ። እት ዐድና ውቅል ወድህር ቅያስ ለአባ ዝላም ከም ትሰጀለት ተሐበረ። ልጅነት ተንፊዝየት መሕበር ወጠኒ አዋልድ አንሳት ኤረትርያ ናይ ሰር ሰነት ወራታት አጌመመት። ቻይና ተድሪብ ዐስከሪ ጀርቤ ፕላስቲክ ሚሳይል ክም ወዴት ሸርሐ። እትፋቅየት ነወውየት ኤራን ለአከስስ ህድግ እብ ሐዲስ ክም አንበታ ትሸርሐ። ፍንጌ ሕኩመት ዲሞቅራጥየት ጀምሁርየት ኮንጎ ወዴሽ ሕፍዝ ሰላም መነዘመት ምጅልስ ቅራን ለአትከለቀ ኢመፋህመት ልትኬለም ሀላ። ምተቅብለትና እግል ዮም ለዳለ አክባር ዲብለ ታምም ሀላ። ምስለ ተሌ በራምጃትና ደሐን ወሰላመት ንተምነ እግልኩም።